ཡ་ཇུ། ད་ང་དང་གོ་མ་སྐྱབས་འགྲོ་དེ་ཅིག་གོ་མ་མཛད་ན། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། གསུངས་པ་ནང་བཞིན་སངས་རྒྱས་ཆོས་དགེ་འདུན་བླ་མ་ཡི་དམ་མཁའ་འགྲོ་ཀུན་སྐྱབས་ཡུལ་དུ་བསྒོམས་ཏེ། དེ་ནས་བདག་དང་མཐའ་ཡས་པའི་སེམས་ཅན་ཐམས་ཅད་དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་ཚུག་པ། དེ་ནས་སྐྱབས་ཡུལ་ཁྱེད་རྣམས་ལ་སྐྱབས་བཅོལ་ལ་བསམས་ཏེ་སྐྱབས་འགྲོ་ཞིག་གོ་མ་མཛད། དེ་ནས་སེམས་བསྐྱེད་ལ། བདག་གིས་དགེ་སྦྱོར་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། གསུངས་པ་ནང་བཞིན། དེ་ནས་ངས་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་ལ་སོགས་པའི་དགེ་བའི་རྩ་བ་ཅི་དང་ཅི་ཞིག་བསགས་ཡོད་ན་ཡང་དེ་ཀུན་དེ་ནས་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཡིན་བསམ་པ་ལྟ་བུའི་འོ་ད་དེ་ཟུག་གི་བསམ་པ་རྣམ་པར་དག་པ་ཞིག་བསྐྱེད་དེ་མཛད། བྱང་ཕྱོགས་མུན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། གསུངས་ཏེ། དེ་ནས་རྗེ་བཙུན་མི་ལ་རས་པ་ད་ཁོང་ངི་ཆོས་ཆེད་དུ་དེ་ནས་དཀའ་སྤྱད་སྙིང་རུས་བརྩོན་འགྲུས་ག་ཟུག་ཞིག་མཛད་དེ་ཡོད། ད་དེ་ཙོགས་ང་ཞ་ཡང་ཐུབ་པར་བྱིན་གྱིས་བརླབ་པར་མཛད་དུ་གསོལ་བསམ་སྟེ་རྗེ་བཙུན་མི་ལ་གསོལ་བ་བཏབ་པ་མཛད། དེ་ནས་ད་ང་དང་མདང་དེ་ནང་ནས་ད་མགུར་མང་ཆེ་མ་བདེ་མོ་འདུག་པ་དང་དེ་ནང་ནས། དེ་ད་ངས་དམིགས་བསལ་དེ་རིང་ཅི་ཞུ་ཡིན་བསམ་ན་ཁོང་དེ་ནང་ནས། ད་རྗེ་བཙུན་རས་ཆུང་པ་རྒྱ་གར་ལ་སྐྱོད་དེ་ལོག་སྟེ་སྐྱོད་དེ་དེ་ནས་རྗེ་བཙུན་མི་ལ་རས་པ་ད་ཉེ་རང་ཁམས་བཟང་ཡིན་ན་ཟེར་ཏེ་དེ་ཚོ་གི་ད་སྙུན་དྲིས་པ་སང་། དེ་ནས་རྗེ་བཙུན་མི་ལ་རས་པས་ཡང་དེ་ནས་ད་བདག་ཉེ་དུ་དང་འབྲེལ་ཐག་བཅད་པས་བདེ། ཕ་ཡུལ་གྱི་ཞེན་པ་སྤངས་པས་བདེ། ཡུལ་འདི་ཡི་གཉེར་ཁ་མེད་པས་བདེ། དགེ་འདུན་གྱི་རྫས་ལ་མ་འབག་བདེ། ད་དེ་ཙོགས་སེ་བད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 ེ་ཟེར་ཏེ་བདེ་བདེ་མང་པོ་ཞིག་གསུངས་ཏེ་རྒྱག་པ། དེ་ནང་ནས་ད་དེ་རིང་ངས་ཅི་ཟེར་སྐོར་ལ་ཞུ་ཡིན་བསམ་ཟེར་ན། ད་གལ་ཆེ་ཅིག་དགེ་འདུན་གྱི་རྫས་ལ་མ་འབག་བདེ་གསུང་མཁན་དེ་ཚིག་གལ་ཆེན་པོ་འདུག་བསམ། དེ་གསུངས་པ་སང་དེ་ཚིག་སྐོར་ལ་ཙིག་ཞིག་ཞུ་ན་བསམ། ད་ང་དང་དགེ་འདུན་ནི་རྫས་ཟེར་མཁན་པོ་མ་གལ་ཆེན་མོ་ཞིག་ཡིན་ནོག། ད་རྗེ་བཙུན་མི་ལ་རས་པ་ལྟ་བུ་ཡང་དེ་ནི་དགེ་འདུན་ནི་རྫས་ལ་འཛེམ་འདུག་ག། དེ་གསུངས་པ་སང་ད་རྗེ་བཙུན་མི་ལ་རས་པ་ལྟ་བུ་ཡང་དགེ་འདུན་ནི་རྫས་ལ་འཛེམ་ན་དེ་ནི་ང་དང་ཙོགས་དེ་ནི་ཐ་མལ་པ་སོ་སོའི་སྐྱེ་བོ་དེ་ནང་ནས་ཀྱང་དེ་ནི་མི་སྐྱ་ཕོ་མོ་ད་མ་ནི་ཡིན་ད་ཡིན་འཛེམ་དགོས་ཤེས་མ་ཁག་ཅན་ནོག། དགེ་འདུན་ནི་རྫས་ཟེར་མཁན་པོ་ང་དང་ཡང་ན་ཤི་སྐོར་ཞིག་ཡང་ན་གསོན་སྐོར། མདོར་བསྡུ་ན་ཅིག་དད་པའི་རྫས་ཤིག་མ་ནི་མེད་ཀྱག། ད་དད་པའི་རྫས་པོ་ནི་ང་དང་རྒྱུ་ཆས་མ་དཀགས་པོ། དཔེར་ན་དད་པའི་རྫས་དེའང་དེ་ནི་ཅིག་ད་དགེ་སློང་དགེ་ཚུལ་ཙོགས་ཤིག་ཡིན་ན་བཙུན་མ་ཙོགས་ཤིག་ཡིན་ན་ཁོ་རང་ཚུལ་ཁྲིམས་རྣམ་པར་དག་པ་སྲུང་མཁན་ཞིག་ཡིན་ན་ད་རྒྱུ་ཡིན། དེ་ཙོགས་སེ་དད་རྫས་ཀུན་རྒྱུ་ཡིན་གསུངས་ཏེ་ཀྱག། དེ་མན་ན་དེ་ནི་ང་དང་དད་རྫས་རྒྱུ་མེད་ཅེས་འདུག་ཨ། དེ་གསུངས་པ་སང་ད་ངས་འི་ཀ་ནས་ཞུ་བ་ཅིག་ཞུ་ཡིན་བསམ་ན་ད་གལ་ཏེ་གྲྭ་པ་ཞིག་ཡིན་ན་ཧ་ལ་གྲྭ་པ་ཞིག་ཡིན་ན་ད་དེ་ངས་ཅིག་ཞུ་བ་ཡིན་ཟེར་ན་ད་སོ་སོའི་སྐོར་ཤི་སྐོར་ཡིན་འགྲོ་གསོན་སྐོར་ཡིན་འགྲོ་དེ་ཀུན་དེ་ནས་སོ་སོའི་ཕ་མ་དེ་ན་ཙོགས་ལ་ཨ་ཇོ་ནོ་ནོ་མོ་ཚ་བོ་ཚ་མོ་ཟེར་ཙོགས་དེ་ཀུན་ལ་པད་མ་སལ་ཟེར་ཏེ་ཞུ་བ་ཡིན་ཡ་ལེ། ཅི་ཟེར་ན་དེ་དེའི་ཚེ་ང་དང་སྐོར་ཞིག་བཏང་ན་ཨ་ལ། དེ་ནས་དེའི་ཚེ་སོ་སོའི་ད་སུ་བཏང་ཡོད་ན་ཡང་ཕ་མ་གཉེན་དྲུང་པོ་སུ་བཏང་ཡོད་ན་དེ་ཡ་དེ་ནས་ཚེ་རབས་འདི་ཙམ་མ་ཡིན་པར་དེ་ནས་སྐྱེ་བ་ནས་སྐྱེ་བ་ཚེ་རབས་ནས་ཚེ་རབས་དུ་དེ་ནས་ཁོ་གནོད་དེ་དེ་གང་ལྟར་ཁོ་ཅིག་ངན་སོང་གསུམ་ལ་སོགས་པའི་དེ་ནས་སྡུག་བསྔལ་མྱོང་དགོས་ཤེས་སི་དེ་ནས་རྒྱུ་ཆགས་ནོག་གསུངས་ཏེ་འདུག་ཨ། དེ་གསུངས་པ་སང་དེ་ནས་ད་བླ་མ་གོང་མ་འོ་ནས་སོ་སོའི་གཉེན་དྲུང་པོ་ད་ཕ་མ་སྤུན་ཀྱག་ཟེར་ཙོགས་ད་དེ་ཀུན་ལ་དད་པའི་རྫས་ད་སྐོར་ཞིག་བཏང་ཡིན་སང་ནི་དུག་ཞིག་བཏང་ན་རྒྱལ་ཟེར་གསུངས་ཏེ་འདུག་ཨ། ཅི་ཟེར་ན་དུག་བཏང་ན་ཁོ་ཚེ་འདི་ཡ་གནོད་ཅེས་ཤིག་མ་ནི་མེད་ཀྱག་ག་ལ། གལ་ཏེ་སྐོར་བཏང་ན་ནི་ཚེ་འདི་ཙམ་མ་ཡིན་པ་ དེ་ནི་ཅིག་སྐྱེ་བ་ནས་ཚེ་རབས་མང་པོ་ང་དང་གནོད་ཅེས་ཡོད་ཀྱག། དེ་སོང་པ་སང་བཀུར་ཏེ་དད་པས་མཛད་དེ་དེ་ནི་སོ་སོའི་ཕ་མ་གཉེན་དྲུང་པོ་དེ་བོ་ན་པད་མ་གསལ་ཟེར་ཏེ་འོ་ད་བླ་མ་གོང་མ་འོ་ཚོ་གསུངས་ཏེ་ཡོད་པ་སང་ད་གྲྭ་པ་ཞིག་ཡིན་ན་དེ་མ་གསལ་ཟེར་ཏེ་ཞུ་བ་ཡིན། ད་གལ་ཏེ་ཁྱིམ་པ་བུ་མོ་ཞིག་ཡིན་ན་དེ་ཞུ་བ་ཅི་ཡོད་ཟེར་ན། ད་སོ་སོའི་བུ་ཚ་ཡིན་འགྲོ་སོ་སོའི་ཨ་ཇོ་ཡིན་འགྲོ་ནོ་ཡིན་འགྲོ་ཡང་ཅི་བཙུན་མ་ཡིན་ན་ད་ནོ་མོ་ཟེར་ཚོ་ཨ་ཅེ་ཚོ་སུ་ཡིན་ན་གང་ལྟར། དེ་ཚོ་གྲྭ་པ་ཞིག་ཡོད་འགྲོ་ཨ་ནེ་ཞིག་ཡོད་འགྲོ། འོ་དེའི་ས་ནས་དེ་ནས་ཁོང་ནས་ད་པེ་ནེ་བཏང་ཡོད་འགྲོ་ཟ་ཆས་བཏང་ཡོད་འགྲོ་གོན་ཆས་བཏང་ཡོད་འགྲོ་སྐྱེས་འདྲ་མི་འདྲ་བཏང་ཡོད་འགྲོ་དེ་ཀུན་པད་མ་ནན་ཟེར་ཏེ་ཞུ་བ་ཡིན་ནས་གྲྭ་པ་ས་ནས་གྲྭ་པ་ཨ་ནེ་ས་ནས། ད་གལ་སྲིད་དེ་ཅིག་གིས་ད་མ་ནན་ན་རྒྱལ་ལ་མེད་ཀྱག་བསམ་སྟེ་ཡང་ངེད་ཀྱིས་ནན་བཏང་ན་ཡང་དེ་ནན་མཁན་པོ་ཉེ་ཞ་རང་བེད་སྤྱོད་མ་བཅོ་བ་ཉེ་ཞ་རང་ཡུས་མ་བཅོ་བ་དེ་ནི་ཅིག་ད་པེ་ནེ་ཡིན་ན་དགོན་པ་ད་མཆོད་མེ་ཕུལ་བ་ཙོགས་ཡང་ན་ཅིག་འོ་ད་ཅི་དང་ཅིག་ཆོས་གོས་ཉོ་བ་ཙོགས་ད་ཅི་དང་གང་ལྟར་དགེ་བའི་ལས་ལ་བེད་སྤྱོད་ས་ལ་ཟེར་ཏེ་ཞུ་བ་ཡིན། སོ་སོ་ཨ་ཟུག་མ་བཅོ་བ་སོ་སོ་ཕི་ཡ་བེད་སྤྱོད་མ་བཅོ་བ་དགེ་བའི་ལས་ལ་བཏང་ཅེས། ཐུབ་ན་ནི་པད་མི་ནན་ཅེས་ཟེར་ལེ། གྲྭ་པ་ཨ་ནེ་རྩ་ནས་དེ་ནི་ང་དང་ད་པེ་ནེ་ཡིན་འགྲོ་ཟ་ཆས་འཐུང་ཆས་གོན་ཆས་ཅི་ཞིག་ཡིན་ནའང་མི་ནན་ཅེས། རྒྱལ་ལ་གལ་སྲིད་ནན་ན་ཡང་དེ་ནི་དེ་བོ་སོ་སོའི་ཕི་ཡ་ཡུས་མ་བཅོ་བ་དེ་ནི་ད་དགོན་པ་ཙོགས་ད་གང་ལྟར་ཅིག་དགེ་བའི་ལས་ལ་ང་དང་བཀོལ་ཅེས། འོ་ད་དེ་ཚོ་བཅོ་ན་དེ་ནི་ང་དང་ད་སོ་སོ་ཉེན་ཁ་ཅང་མེད་དེ་ནོག་པ། དེ་སོང་པ་སང་ད་གང་ལྟར་དགེ་འདུན་ནི་རྫས་ཟེར་མཁན་པོ་མ་ཅི་འདྲ་ཞིག་ཡིན་ནོག་ང་དང་འཇུ་ཅེས་མ་ཁག་སོ་ཀྱག། དེ་སོང་པ་སང་དེ་ད་ཁོ་ཁྱིམ་པ་ཡིན་ཁྱིམ་པ་བུ་མོ་ཡིན་འགྲོ་དེ་ན་ཙོགས་ལ་ཅིག་གྲྭ་པ་ཨ་ནེ་ཡིན་འགྲོ་འོ་ད་ཡ་ཨི་ཁ་ནས་ད་ང་དང་བློ་སྐྱེད་ལེན་དགོས་ཤེས་ཅན་ཅིག་དེ་ཚོ་ཞིག་འདུག་བསམ། དེ་ང་དང་ད་ས་གོང་དུ་ཞུས་མཁན་ནང་བཞིན་ད་རྗེ་བཙུན་མི་ལ་ཡིན་རྗེ་བཙུན་མི་ལ་རས་པ་ཁོང་ཡིན་ན་ཡང་དགེ་འདུན་གྱི་རྫས་ལ་མ་འབག་བདེ་གསུངས་འདུག། དགེ་འདུན་ནི་རྫས་དེ་ངས་ད་བེད་སྤྱོད་མ་བཅོས་པ་སང་ང་མ་སྐྱིད་པོ་རག་གསུངས་འདུག། དེ་སོང་ད་ཁོང་ནང་དགེ་འདུན་ནི་རྫས་ལ་འཛེམ་པ་ཡིན་ན་དེ་ནི་ང་དང་ད་མ་ནས་བཤད་དགོས་ཤེས་མེད་ཀྱག་པ་ལ། དེ་སོང་པ་སང་ད་ང་དང་འོ་དེ་ཟུག་ཞིག་ང་དང་བློ་སྐྱེད་ཞིག་ལེན་གྱི་འདུག་བསམ། དེ་ནས་ད་དེ་རིང་ང་དང་ད་རྣམ་ཐར་སོ་མ། ད་ང་དང་རས་ཆུང་པ་དང་མཇལ་བའི་སྐོར་དེ་དེ་ནི་ང་དང་ཚར་ཏེ་ནོག། ད་དེ་རིང་ང་དང་རྩ་ཕུ་རས་པ་དང་མཇལ་བའི་སྐོར་དེ་མ་ཞུ་ཅེས་ཡིན་ནོག། དེ་ནི་ད་རྗེ་བཙུན་མི་ལ་རས་པ་ད་ས་རས་ཆུང་པ་ཁོང་བཞུགས་ས་ད་ཟ་འོག་ཕུག་ཨ་ལ། དེ་ནི་རོན་ཕུག་ཟེར་སའི་ས་ཀྱད་ནས་འོད་གསལ་ཕུག་ཟེར་མཁན་ཅིག་ཚུགས་པ། འོ་དེ་ཕུག་པ་སྐྱོད་དེ་དེ་ནི་ཉམས་ལེན་མཛད་དེ་བཞུགས་ཀྱག། བཞུགས་པ་སང་དེ་ནི་དེ་ཟ་ནས་ཁོང་རང་འཁྲུངས་ཡུལ་ད་ཁོང་རང་འཁྲུངས་ཡུལ་དེ་སྐྱ་རྔ་རྩ་ཞུ་ནོག། དེ་ནི་གཞོན་ནུ་ཁ་ཅིག་དེ་ནི་རྗེ་བཙུན་མི་ལ་རས་པ་མཇལ་ལ་སླེབས་ཀྱག། སླེབས་པ་སང་དེ་ནི་དེ་འོ་ནི་ཟེར་ཚུགས་ད་ཉེ་རང་ཡིན་ན་དེ་ནི་སྔོན་ལ་ད་ཉེ་རང་དགྲ་བོ་བཏུལ་ཏེ་ད་ཡིན་ན་ཆོས་རྣམ་པར་དག་པ་མཛད་དེ་ངོ་མཚར་ཆེན་མོ་ཡིན་ནོག་པ་ལ། འདི་ཟུག་ཆོས་རྣམ་པར་དག་པ་མཛད་ཅེས་པོ་མ་ངོ་མཚར་ཆེ། དེ་ད་ང་ཞ་འོ་ན་ཉེ་རང་སྐུ་མདུན་ན་སླེབས་ཟ་ནས་ནི་ཆོས་ཤིག་ཅོ་དགོས་ཤེས་འདུག་བསམ་བསམ་ཙོགས་ཤིག་ཡོང་ང་རག། ཡང་ཡུལ་ལ་ལོག་སྟེ་ཆ་ཟ་ནས་ནི་ཡང་འཇིག་རྟེན་པ་ཞིག་ཅོ་དགོས་ཤེས་འདུག་བསམ་བསམ་ཞིག་ཡོང་ང་རག། དེ་སོང་པ་སང་ད་ཆོས་ཤིག་ཅོ་ན་རྒྱལ་ལ་འཇིག་རྟེན་པ་ཞིག་ཅོ་ན་རྒྱལ་ལ་ཟེར་ཏེ་ཁོང་ནི་ད་དྲིས་ཚུགས། དྲིས་པ་དང་དྲིས་པ་སང་དེ་ནི་རྗེ་བཙུན་མི་ལ་རས་པས་གསུངས་ཀྱག། ད་སྐྱེ་རྒ་ན་འཆི་ལ་སོགས་པའི་དེ་ནི་ང་དང་འཁོར་བའི་སྡུག་བསྔལ་དེ་ཀུན་ལས་དེ་ནི་གྲོལ་ཅེས་སི་ཁྱོད་རང་ངོ་ན་གདེང་ཞིག་ཐོབ་སྟེ་ཡོད་ན་ནི་དེ་ནི་ཁྱོད་རང་ངོ་ན་ཆོས་ཅོ་ན་ཅང་མེད་ཀྱག། འོ་འཇིག་རྟེན་ཅོ་ན་ཅང་ཁྱད་པར་མེད་ཀྱག། ཅི་ཅོ་ན་ཅང་ཁྱད་པར་མེད་ཀྱག་ག་ལ། གལ་ཏེ་ད་དེ་ཟུག་ཞིག་དེ་ནི་ང་དང་འཁོར་བའི་སྡུག་བསྔལ་ལས་གྲོལ་ཅེས་སི་གདེང་ཞིག་མེད་ན་ནི་དེ་ནི་ཚེ་འདིའི་སྡུག་བསྔལ་ལས་སང་དེ་ནི་ཕྱི་མའི་སྡུག་བསྔལ་པོ་མ་རྒྱུན་རིང་ང་ཅིག་དང་དེ་ནི་སྡུག་བསྔལ་ཤུགས་ཆེ་ཞིག་དེ་ཟུག་ཞིག་ཡོད་ཀྱག། དེ་སོང་པ་སང་ད་སྐྱེ་བ་ཕྱི་མའི་དོན་ད་སྐྱེ་བ་ཕྱི་མའི་གྲ་སྒྲིག་པོ་ང་དང་ཅོ་ན་ཅོ་ཅེས་པོ་གལ་ཆེ་ཡིན་ནོག་གསུངས་ཏེ་དེ་ནི་ཡང་མགུར་ཞིག་གསུང་ང་མཛད་ཀྱག། འོ་སྐོལ་འགྲོ་བ་འཇིག་རྟེན་པ། སྐྱེ་རྒ་ན་འཆིའི་ཆུ་བོས་ཁྱེར། ཆུ་བོ་འདི་བས་ཕྱི་མ་ཆེ། གྲུ་གཟིངས་ཚགས་སུ་ཆུད་ལགས་སམ། ད་དེ་ཁོ་གྲུ་གཟིངས་ཡང་དཔེ་བོར་འདུག་ཨ། བདུད་དང་སྲིན་པོ་གཤིན་རྗེ་ཡི། འཇིགས་པ་འདི་བས་ཕྱི་མ་ཆེ། སྐྱེལ་མ་ཚགས་སུ་ཆུད་ལགས་སམ། འདོད་ཆགས་ཞེ་སྡང་གཏི་མུག་གི། ཞེན་འཁྲིས་འདི་བས་ཕྱི་མ་ཆེ། གཉེན་པོ་ཚགས་སུ་ཆུད་ལགས་སམ། ཁམས་གསུམ་འཁོར་བའི་ཡུལ་པོ་ཆེ། ཤུལ་ཐག་འདི་བས་ཕྱི་མ་རིང་། རྒྱགས་ཕྱེ་གྲབས་སུ་ཆུད་ལགས་སམ། མ་ཆུད་དམ་པའི་ལྷ་ཆོས་མཛོད། ད་གང་ལྟར་མདོར་བསྡུ་ན་ཅི་གསུངས་འདུག། ང་ད་འཁོར་བའི་སྡུག་བསྔལ་ལས་བྲལ་ཅེས་ཟེར་དེ་ནི་གྲ་སྒྲིག་དེ་ཉེ་རང་བཅོས་ཚར་ཏེ་ཡོད་ད་གསུངས་འདུག་ཨ། འོ་གལ་ཏེ་བཅོས་ཏེ་གྲ་སྒྲིག་དེ་དེ་ནི་ང་ད་མེད་ན་ནི་དེ་ནི་ཅིག་དམ་པའི་ལྷ་ཆོས་བཅོ་དགོས་ཤེས་ཟེར་ནོག་གསུངས་ཏེ། ད་མདོར་བསྡུས་ཏེ་ན་དེ་ཟུག་ཤེས་ཀྱི་འདུག། ད་དེ་ཟུག་གསུངས་པ་སང་དེ་ནི་ཁོང་ནི་ད་དེ་སེམས་ལ་མ་ཕན་པ་ཞིག་ཕན་པོ་ཞིག་ཙོགས་ཤིག་བྱུང་ང་ལ། དེ་ནི་ང་ཞ་ཡང་བླ་མའི་དྲུང་དུ་ཆོས་བཅོ་ཡིན། ཡིན་ན་ཡང་ད་ཉེ་རང་ཚོ་སྡུག་པོ་མྱོང་སྟེ་དེ་ཟུག་བཅོ་དགོས་ཤེས་མི་ནུག། དེ་གསུངས་པ་སང་ད་བླ་མ་ཉེ་རང་ཡང་ཅིག་སྦྱིན་བདག་ཙོགས་དེ་ན་ཙོགས་ལ་ད་སློབ་མ་ཙོགས་དེ་ཟུག་སྐྱོང་ང་མཛད་དེ། དེ་ནས་ད་ནོར་ཡང་ཙ་པིག་ཞིག་ཉེ་རང་ཉར་ར་མཛད་དེ། དེ་ཟུག་ནོར་ཡང་ཙ་ཉར་ར་མཛད་དེ་བཞུགས་ཀྱག། བཞུགས་པ་སང་དེ་ནས་ད་ད་ཅི་ཉེ་རང་ཨི་སང་ང་ལ་བཤད་མཁན་པོ་ང་ཞེ་དེ་སི་དོན་དག་དེ་ཙམ་ཞིག་ཧ་མ་གོ། དེ་སི་དོན་དག་ཞིག་གསུང་ང་མཛད་ཟེར་ཏེ་བཞུགས་ཀྱག་ཡང་། དེ་ནས་ཡང་རྗེ་བཙུན་མི་ལ་རས་པའི་མགུར་ཞིག་གསུངས་ཀྱག། བླ་མ་མཁས་པ་བསྟེན་པ་ལ། འཁོར་འདས་སྐྱེལ་མ་ཟེར་བ་ཡིན། སྦྱིན་པ་ཕངས་མེད་གཏོང་བ་དེ། ལམ་རྒྱགས་ཚགས་སུ་འཇུག་པ་ཡིན། ཉམས་མྱོང་མུན་ལ་མདའ་ཤར་དེ། སྐྱེལ་མ་ཚགས་སུ་འཇུག་པ་ཡིན། སོག་པ་ཆོས་ལ་གཏོང་བ་དེ། གྲུ་གཟིངས་ཚགས་སུ་འཇུག་པ་ཡིན། ལྟ་བ་ཕྱོགས་རིས་མེད་པ་ན། སྒོམ་པ་ཡེངས་པ་མེད་པ་ཡིན། སྤྱོད་པ་ཆོས་དང་མཐུན་པ་ན། དམ་ཚིག་བླ་མ་མཉེས་པ་ཡིན། འབྲས་བུ་འཆི་ཁར་འགྱོད་མེད་ཡིན། གཉེན་དང་ཡོན་བདག་སློབ་མ་གསུམ། ང་རྣལ་འབྱོར་པ་ལ་དགོས་རྒྱུ་བྱུང་། ཁྱེད་འཇིག་རྟེན་པ་ལ་དགོས་པ་ཡིན། ད་ད་ཅི་ཁོང་ནི་ཅིག་སྦྱིན་བདག་ཙོགས་སློབ་མ་ཙོགས་དེ་ཚོ་བཙལ་ཞིང་ཉེ་རང་སྐྱོང་ང་མཛད་ཟེར་བ་ད་དེ་བས་གསུངས་ཏེ་རུང་བ། གཉེན་དང་ཡོན་བདག་སློབ་མ་གསུམ། ང་རྣལ་འབྱོར་པ་ལ་དགོས་རྒྱུ་བྱུང་། ཁྱེད་འཇིག་རྟེན་པ་ལ་དགོས་པ་ཡིན། ཕྱག་དང་ཞེ་ས་ཚུལ་འཆོས་གསུམ། ང་རྣལ་འབྱོར་པ་ལ་དགོས་རྒྱུ་བྱུང་། ཆོས་བརྒྱད་མཁན་ལ་དགོས་པ་ཡིན། རྫས་དང་ཡོ་བྱད་འདུ་འཛི་གསུམ། ང་རྣལ་འབྱོར་པ་ལ་དགོས་རྒྱུ་བྱུང་། གྲགས་འདོད་ཅན་ལ་དགོས་པ་ཡིན། ཁྲུས་དང་གཙང་སྦྲ་རྟོག་པ་གསུམ། ང་རྣལ་འབྱོར་པ་ལ་དགོས་རྒྱུ་བྱུང་། གཞོན་ནུ་ཚོ་ལ་དགོས་པ་ཡིན། མི་དགོས་12བྱ་བ་ལགས། ཀུན་གྱི་སྤྱོད་ཡུལ་འདི་མ་ལགས། རྣལ་འབྱོར་རས་པའི་ཁ་ཕོ་འདི། འདིར་ཚོགས་རྣམས་ཀྱི་བློ་ལ་བཟུང་། བདེ་བ་འདོད་ན་དམ་ཆོས་མཛོད། འདུ་འཛི་སྐྱོ་ན་དབེན་པ་བསྟེན། སྙིང་རུས་ཆེ་ན་གཅིག་པུར་སྡོད། བྱང་ཆུབ་འདོད་ན་སྒོམ་ཧྲན་བསྐྱེད། བདུད་བཞིའི་དགྲ་ལས་རྒྱལ་བར་ངེས། གསུངས་ཏེ་ད་དེ་ཟུག་ཞིག་བཅོ་ཐུབ་ན། ད་ཁོང་གསུང་མཁན་ནང་བཞིན་ཅིག་བདེ་བ་འདོད་ན་དམ་ཆོས་བཅོས་ས་ལ། དེ་ནི་འདུ་འཛི་སྐྱོ་ན་དབེན་པ་བསྟེན། དེ་ནི་སྙིང་རུས་ཆེན་མོ་བཅོ་བསམ་ན་གཅིག་པུ་སྡོད། འོ་སངས་རྒྱས་སི་གོ་འཕང་སྒྲུབ་བསམ་ན་དེ་ནི་སྒོམ་ལ་བརྩོན་འགྲུས་བསྐྱེད། བརྩོན་འགྲུས་བཅོས། དེ་ཟུག་ཞིག་བྱུང་ན་དེ་ནི་བདུད་བཞི་ནས་དེ་ནི་རྒྱལ་བའི་གི་དེ་ཅི་ཞག་རྒྱལ་བ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་ཏན་ཏན་ཁོ་རང་ཐག་ཆོད་དེ་ཡིན་ནོག་གསུངས་ཏེ། ད་དེ་ཟུག་ཞིག་གསུངས་འདུག། དེ་གསུངས་པ་སང་དེ་ནི་ཁོང་ནི་ནང་ནས་ད་གཞོན་ནུ་ཁ་ཅིག་གིས་བཙུགས་པ་དེ་ཡང་ནང་ནས་ད་གཞོན་ཤོག་བཙུགས་ཏེ་སེ་གཞོན་ཤོག་བཙུགས་ཏེ་དེ་ནི་ཅི་ཞག་དད་པ་དང་དམིགས་བསལ་རེ་དད་པ་བརྩོན་འགྲུས་ཤེས་རབ་སྙིང་རྗེ་ཆེན་པོ་དང་ལྡན་མཁན་ཅིག་ཡོད་ཚུལ། དེ་ནི་དེ་ཟེར་ད་བླ་མ་ཞུས་ཀྱག་ད། ང་ཞ་འོ་ནི་ན་ཚེ་འདིར་དགོས་ཤེས་ཅན་ད་དེ་འོ་ན་ཆགས་ཏེ། དེ་ནས་ཚེ་ཕྱི་མ་དགོས་ཤེས་ཅན་དེ་འོ་ན་གྲ་སྒྲིག་བཅོ་མ་ཐུབ་ཨ་ལ་བཅོ་མ་ཐུབ། ད་བླ་མའི་ཞབས་ཕྱི་ཡ་འབྲངས་ཏེ་དེ་ནས་ཚེ་འདི་བློས་བཏང་སྟེ། སྐྱེ་བ་ཕྱི་མའི་དོན་ལ། ད་སྐྱེ་བ་ཕྱི་མའི་དེ་ནས་སྐྱེ་བ་ཕྱི་མའི་ཕི་ཡ་དེ་ནས་གྲ་སྒྲིག་བཅོ་ཅེས་སི་ཕི་ཡ་ད་ང་ཞ་འཇུག་ཡིན་ཟེར་ཏེ་ཞུ་བ་ཕུལ་བ་སང་། དེ་ནས་རྗེ་བཙུན་མི་ལ་རས་པས་གསུངས་ཀྱག། དལ་འབྱོར་མི་ལུས་རིན་པོ་ཆེ་ཐོབ་ཟ་ནས་ཆོས་ཅོ་ཅེས་པོ་མ་ཁག་པོ་ཞིག་འདུག་ག་ལེ། རྒྱ་ལ་གལ་སྲིད་དེ་ནས་ཆོས་ཅོ་མཁན་ཅིག་བྱུང་ན་ཡང་དེ་ནས་དེ་ཡང་ཅིག་ཆོས་བསླབ་མཁན་ནི་བླ་མ་ལ་སོགས་པ་དེ་ཙོགས་སེ་ད་མཐུན་རྐྱེན་ཅིག་གི་ཡང་དག་པ་འཛོམས་ཅེས་ཤིག་ཡང་མ་ཁག་པོ་འདུག། ད་དག་ས་ང་ཏང་ཅིག་ཚང་མ་འཛོམས་ཟ་ནས་དེ་ནས་ང་ཏང་དམ་པའི་ལྷ་ཆོས་དེ་ཅོ་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་ཏེ་ཡང་མགུར་ཞིག་གསུང་བ་མཛད་ཀྱག། མི་ཁོམ་བརྒྱད་པོ་སྤངས་པ་ཡིས། དལ་འབྱོར་ཚང་བའི་མི་ལུས་དཀའ། ཚེ་འདིའི་བདེ་སྐྱིད་བློས་བཏང་ནས། དལ་འབྱོར་སྙིང་པོ་ལེན་པ་དཀའ། འཁོར་བའི་ཆོས་ཀྱི་སྐྱོན་མཐོང་ནས། མྱ་ངན་འདས་པ་སྒྲུབ་པ་དཀའ། རྒྱ་ལ་དམ་ཆོས་སྒྲུབ་ན་ཡང་། མཐུན་རྐྱེན་རྣམ་དག་འཛོམས་པ་དཀའ། ལུང་རིགས་མན་ངག་ལྡན་པ་ཡི། ཐུགས་རྗེ་ལྡན་པའི་བླ་མ་དཀའ། དད་པ་སྐྱོ་ངལ་མེད་པ་ཡི། ཉམས་ལེན་ནུས་པའི་སློབ་མ་དཀའ། འཇིགས་དང་འཚེ་བ་སྤངས་པ་ཡི། ཕུན་སུམ་ཚོགས་པའི་དགོན་པ་དཀའ། ལྟ་སྤྱོད་གྲུབ་མཐའ་མཐུན་པ་ཡི། བསམ་སྦྱོར་གཅིག་པའི་གྲོགས་པོ་དཀའ། ན་དང་ཚ་བ་སྤངས་པ་ཡི། བཀོལ་དུ་བཏུབ་པའི་ལུས་པོ་དཀའ། དེ་རྣམས་ཐམས་ཅད་འཛོམས་ན་ཡང་། རྩེ་གཅིག་ཉམས་སུ་ལེན་པ་དཀའ། འདི་ནི་དཀའ་བའི་ཆོས་དགུ་སྟེ། དཀའ་ཡང་དཀའ་སྟེ་སྤྱད་ཀྱང་འཚལ། གསུངས་ཀྱག། དེ་ན་མདོར་བསྡུས་ན་ང་ཏང་མི་ཁོམ་པ་བརྒྱད་ལས་ང་ཏང་ཐར་ཏེ་དེ་ནི་ཅིག་དལ་བ་བརྒྱད་དང་འབྱོར་བ་བཅུ་དང་ཚང་བའི་འབྱོར་བ་བཅུ་དང་ལྡན་པའི་དེ་ནི་མི་ལུས་རིན་པོ་ཆེ་ཐོབ་ཅེས་པོ་ཅི་ལྟར་ནི་མ་ཁག་སོང་བ་ལ། དེ་ནི་ད་དེ་ཐོབ་ཟ་ནས་དེ་ནི་ཚེ་འདིའི་བདེ་སྐྱིད་ལ་སོགས་པ་དེ་ཀུན་ང་ཏང་སྤངས་ཏེ་དེ་ཀུན་བློས་བཏང་སྟེ་དེ་ནི་ཅིག་དལ་འབྱོར་18དང་ལྡན་པའི་མི་ལུས་རིན་པོ་ཆེ་བོ་མི་ལུས་རིན་པོ་ཆེ་ཨི་ཀ་ནས་དེ་ནི་ང་ཏང་སྙིང་པོ་ལེན་ཅེས་པོ་ཡང་མ་ཁག་པོ་ཞིག་ནོག། དེ་ན་ཙོགས་ལ་དེ་ནི་འཁོར་བའི་སྐྱོན་ཀུན་མཐོང་ཅེས་མ་ཁག་པོ་ཡིན་ནོག། འཁོར་བའི་སྐྱོན་ཀུན་མཐོང་སྟེ་དེ་ནི་ཅིག་སངས་རྒྱས་སི་གོ་འཕང་སྒྲུབ་ཅེས་པོ་མ་ཁག་པོ་ཡིན་ནོག། རྒྱ་ལ་གལ་སྲིད་དེ་ནི་དམ་པའི་ཆོས་ཤིག་སྒྲུབ་ན་ཡང་མཐུན་རྐྱེན་ཡང་དག་པོ་འཛོམས་ཅེས་ཤིག་མ་ཁག་པོ་ཡིན་ནོག། དེ་ག་ཟུག་ཡིན་ནོག་ཟེར་ན་དཔེར་ན་ལུང་དང་རིགས་པ་མན་ངག་ལ་སོགས་པ་ཆ་ཚང་བ་ལྡན་མཁན་ནི་མཚན་ཉིད་ཆ་ཚང་བ་ལྡན་མཁན་ནི་དེ་ནི་བླ་མ་དམ་པ་འོ་ད་དེ་ཟུག་གི་དེ་ནི་བླ་མ་དམ་པ་རྒྱ་ལ་ཞིག་ཐོབ་ཅེས་ཐུག་ཅེས་མཇལ་ཅེས་མ་ཁག་པོ་ཡིན་ནོག། དེ་ནི་དེ་ན་ཙོགས་ལ་སོ་སོ་ཡིན་ན་ཡང་དེ་ནི་ཅིག་བླ་མ་དེ་ཡ་ད་བླ་མ་དེ་ཟུག་ཞིག་མཇལ་ན་ཡང་དེ་ནི་སོ་སོ་ཅིག་དད་པ་རྣམ་པར་དག་པ་ཡ་ལ་དེ་ཟུག་དེ་ནི་བླ་མའི་གསུང་མཁན་ནི་ད་ཆོས་ཀུན་ཉམས་སུ་ལེན་ནུས་མཁན་ནི་སློབ་མ་ཞིག་ང་ཏང་སོ་སོ་གྱུར་ཅེས་ལ་ཡང་མ་ཁག་པོ་ཞིག་ནོག། དེ་ན་ཙོགས་ལ་ད་ཅིག་དེ་ཟུག་ཞིག་སློབ་མ་ཞིག་རྒྱ་ལ་ཞིག་གྱུར་ན་ཡང་དེ་ནི་ཅིག་ད་ཆོས་སྒྲུབ་སའི་ས་ཀྱད་ཨ་ལ་ཅིག་གི་འཇིགས་པ་མེད་མཁན་གནོད་པ་མེད་མཁན་ནི་དེ་ནི་ས་ཀྱད་དབེན་པ་ཕུན་སུམ་ཚོགས་པ་དགོན་པ་ཕུན་སུམ་ཚོགས་པ་དེ་ཟུག་ཞིག་ཐོབ་ཅེས་མ་ཁག་པོ་ཡིན་ནོག། དེ་ན་ཙོགས་ལ་ད་ཅིག་དེ་ཟུག་ཞིག་དགོན་པ་རྒྱ་ལ་ཞིག་ཐོབ་ན་ཡང་ད་དེ་ཟ་ནས་ཅིག་སོ་སོ་ཆོས་གྲོགས་སོགས་སོ་སོ་དང་ལྟ་བ་མཐུན་མཁན་སོ་སོ་དང་སྤྱོད་པ་མཐུན་མཁན་ནི་དེ་ནི་ཆོས་གྲོགས་རྒྱ་ལ་ཞིག་ཐོབ་ཅེས་ཡང་མ་ཁག་པོ་ཡིན་ནོག། དེ་ན་ཙོགས་ལ་ཅིག་ཡང་ད་ཆོས་ཅོ་ཅེས་ཕི་ང་ཏང་ཚང་མའི་སང་དེ་ནི་ང་ཏང་ཅིག་གལ་ཆེ་དེ་ལུས་པོ་ང་ཏང་གཟུགས་པོ་ཡིན་ནོག། གཟུགས་པོ་ལུས་པོ་ལུས་པོ། དེ་ནི་ལུས་པོ་ང་ཏང་ན་ཚ་སོང་ན་དེ་ནི་ང་ཏང་ཆོས་ཅོ་ཅེས་ཤིག་མེད་པ་སང་ད་དེ་ཟུག་གི་ན་ཚ་མེད་མཁན་ནི་ལུས་ཤིག་དེ་ནི་ཆོས་ལ་བཀོལ་ཐུབ་ཅེས་སི་ལུས་དེ་ནི་ཁམས་བཟང་པོ་འོ་ད་དེ་ཟུག་ཞིག་ལུས་པོ་ཞིག་ང་ཏང་རྒྱུན་དུ་ལུས་ཤེས་ཡང་མ་ཁག་པོ་ཡིན་ནོག། ད་དེ་ཀུན་ཚང་མ་འཛོམས་ན་ཡང་ང་ལ་ད་སོ་གོང་དུ་བཤད་མཁན་དེ་ཀུན་ཚང་མ་ཅིག་མཐུན་རྐྱེན་རྣམ་པར་དག་པ་ཞིག་འཛོམས་ན་ཡང་དེ་ནི་ང་ཏང་ཅིག་རྩེ་གཅིག་ཏུ་ཉམས་སུ་ལེན་ཅེས་པོ་མ་ཁག་པོ་ཡིན་ནོག། འོ་དེ་སོང་པ་སང་ད་ཡིད་འོང་མདོར་ན་དཀའ་བའི་ཆོས་དགུ་ཟེར་ད་དེ་ན་དགུ་ཐམ་པ་ཅི་འདུག་ཨ། མ་ཁག་པོ་ཡིན་ནོག་ཟེར་ན་དཀའ་ལས་ཁག་པོ་ཆོས་དགུ། འོ་ད་དེ་དགུ་དེ་མ་ཁག་པོ་ཡིན་ནོག་པ་ཡིན་ན་ཡང་ངེད་ཀྱིས་དེ་ནི་ཆོས་ཉམས་ལེན་ཅོ་མཛད་ཟེར་གསུངས་འདུག་ཨ། དཀའ་ཡང་དཀའ་སྟེ་སྤྱད་ཀྱང་འཚལ་གསུངས་ཏེ། ཁག་པོ་ཡིན་ནོག་ཡིན་ན་ཡང་ངེད་ཀྱིས་ཁག་པོ་ཡིན་ནོག་ཟེར་ཏེ་དེ་ནི་བོར་མ་བཏང་། འོ་ཉམས་ལེན་ག་ནས་མེད་མཛད་ཟེར་གསུངས་ཏེ་འདུག་ཨ། འོ་ད་དེ་སོང་པ་སང་ང་ཏང་ད་དེ་གང་ལྟར་མཁྱེན་དགོས་ཤེས་ཁག་ཅན་འདུག་ཨ། དཀའ་ལས་ཤིག་ཡོད་ན་ཡང་བོར་མ་བཏང་དེ་ནི་ང་ཏང་ཉམས་ལེན་ཅོ་ཅེས་པོ། འོ་ད་དེ་ཟུག་དེ་ནི་ཁོང་མགུར་དེ་གསུངས་པ་སང་དེ་ནི་ དག་ས་གཞོན་ནུ་དེ་རྗེ་བཙུན་མི་ལ་ཞུས་མཁན་དེ་ཁོ་རང་དབང་མེད་པ་དེ་ནི་དད་པ་ཧྲན་ཏེ་སྐྱེས་ཏེ་དད་པ་ཆེན་མོ་སྐྱེས་ཏེ་ཕྱིར་མི་ལྡོག་པའི་དད་པ་དེ་ཚོ་སྐྱེས་ཏེ་དེ་ནི་ཞབས་ཕྱི་འབྲངས་ཏེ་ད་རྗེ་བཙུན་མི་ལ་སྐུ་མདུན་ནས་དེ་ནི་དབང་གདམས་ངག་དེ་འོན་ཞུས་ཏེ་དེ་ནི་ཁོ་རང་སྒོམ་པ་སང་དེ་ནི་རྩ་ཕུ་རས་པ་ཟེར་མཁན་ནི་དེ་ནི་རྗེ་བཙུན་མི་ལ་ཁོང་རང་ཉེ་བའི་སྲས་ད་སྲས་དང་ཉེ་བའི་སྲས་ཟེར་ཏེ་མང་པོ་ཡོད་ཀྱག་སློབ་མ། དེ་ནི་སློབ་མ་དྲག་པོ་ཞིག་བྱུང་མཁན་ཡིན་ཅེས་འདུག། དེ་སོང་པ་སང་ད་དེ་ཅི་ཟེར་སྐོར་ཡིན་ན་ཟེར་ན་རྩ་ཕུ་རས་པ་དང་མཇལ་བའི་སྐོར་དེ་ཡིན་ནོག། ད་ཐོ་རེ་ང་དང་རག་མའི་སྐོར་ཕྱི་མ་ད་དེ་ཞུ་ཅེས་ཟེར་ནོག། རག་མའི་སྐོར་སྔ་མ་ང་དང་འདི་ཞག་ཞུས་ཚར་ཏེ་ནོག། ད་རག་མའི་སྐོར་ཕྱི་མ་དེ་ང་དང་ཐོ་རེ་ནས་ཞུ་ཅེས་བྱོན། འོ་ད་དེ་རིང་རྩ་ཕུ་རས་པ་དང་མཇལ་བའི་སྐོར་དེ་ག་བོར་ད་ན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གཞན་དགེ་བའི་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། གསུངས་པ་ནང་བཞིན་དེ་ནི་ད་བདག་དང་མཐའ་ཡས་པའི་སེམས་ཅན་ཐམས་ཅད་ཀྱི་དགེ་བའི་རྩ་བ་ཅི་དང་ཅི་ཞིག་བསགས་ཏེ་ཡོད་ནའང་དེ་ནི་དེ་ཀུན་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ། དེ་ནས་ད་དུས་གསུམ་གྱི་སངས་རྒྱས་རྒྱལ་སྲས་བྱང་ཆུབ་སེམས་དཔའ་ཁོང་ངི་བསྔོ་བ་ག་ཟུག་ཞིག་མཛད་ད་ཡོད། འོ་དེ་ན་ཙོགས་ལ་དེ་ནི་ངའི་དགེ་བའི་རྩ་བ་འདི་ཡང་ཡོངས་སུ་བསྔོ་བར་བགྱིའོ་བསམ་སྟེ་བསྔོ་བ་མཛད་ཡོད་རྒྱུ།